ກົມອະນາໄມບາດນີ້ ກະຊວງສາທາລະນະສຸກເພິ່ນເປີດໂຕຄລີນິກໃໝ່ເດ້ ທີ່ຕັ້ງຊື່ວ່າ ໄພຣຄລີນິກ ເປັນໜ່ວຍບໍລິການສຸຂະພາບຕົ້ນແບບ ເພື່ອຄວາມຫຼາກຫຼາຍທາງເພດ. ອໍ ເປັນຄລີນິກພິເສດຄັບ. ກົມອະນາໄມເພິ່ນບອກວ່າຈັ່ງຊີ້ຄັບ ການບໍລິການສຸຂະພາບຕ້ອງບໍ່ເລືອກການປະຕິບັດ. ເປີດໜ່ວຍບໍລິການສົ່ງເສີມສຸຂະພາບຕົ້ນແບບສຳລັບຜູ້ມີຄວາມຫຼາກຫຼາຍທາງເພດ. ອໍ ແລ້ວກໍຫຼັກສູດການໃຫ້ບໍລິການສຸຂະພາບສຳລັບຜູ້ມີຄວາມຫຼາກຫຼາຍທາງເພດ ຢູ່ສູນອະນາໄມທີ 7 ຂອນແກ່ນ ເປີດຮຽບຮ້ອຍແລ້ວຄັບ. ແລ້ວກໍຕຽມເປີດບໍລິການອີກສອງໝ່ອງ ກໍຄືຈັງຫວັດຊົນບູລີ ແລ້ວກໍນະຄອນສະຫວັນ ໃນປີນີ້ລະ ປີ 69 ຊິເປີດອີກສອງໝ່ອງ. ກົມອະນາໄມເພິ່ນໃຫ້ຄວາມສຳຄັນດ້ານຄວາມສະເໝີພາກທາງສັງຄົມ, ມຸ່ງເນັ້ນການລົດຄວາມເຫຼື່ອມລ້ຳ, ໂດຍສະເພາະການສົ່ງເສີມສຸຂະພາບ, ການເຂົ້າເຖິງບໍລິການສຸຂະພາບທຸກກຸ່ມໄວ. ຈາກຂໍ້ມູນຂອງສະຖາບັນວິໄຈປະຊາກອນ ແລະກະສັງຄົມຂອງມະຫາວິທະຍາໄລມະຫິດົນ ປີ 2567 ຄາດປະມານວ່າປະຊາກອນຜູ້ມີຄວາມຫຼາກຫຼາຍທາງເພດ ມີຈຳນວນປະມານ 1.6 ລ້ານຄົນ. ລ້ານກວ່າຄົນນະຄັບ ຫຼາຍເຕີບເດ້. ແລະຄາດການວ່າຄັບ ພາຍໃນ 15 ປີຂ້າງໜ້ານີ້ຄັບ ອັດຕາຄວາມຊຸກຂອງປະຊາກອນທີ່ເປັນຜູ້ມີຄວາມຫຼາກຫຼາຍທາງເພດນີ້ຄັບ ຈະມີແນວໂນ້ມສູງຂຶ້ນເປັນສອງເທົ່າ ເປັນສອງເທົ່າ ຈາກລ້ານກວ່າກໍເປັນ 4 ລ້ານກວ່າ ເກືອບ 5 ລ້ານພຸ້ນແລ້ວ. ທັງນີ້ການເຂົ້າເຖິງບໍລິການສຸຂະພາບຂອງຜູ້ມີຄວາມຫຼາກຫຼາຍທາງເພດຍັງເປັນອຸປະສັກຢູ່ ເຊັ່ນ ທັດສະນະຄະຕິມຸມມອງຂອງສັງຄົມ ອາດສົ່ງຜົນຕໍ່ສຸຂະພາບ, ຄວາມຮອບຮູ້ດ້ານສຸຂະພາບ. ກົມອະນາໄມນີ້ເພິ່ນຄຳນຶງເຖິງຄວາມແຕກຕ່າງດ້ານອັດຕະລັກທາງເພດ, ເພດວິຖີ ແລະກະບໍລິບົດທາງສັງຄົມຢ່າງທໍ່ທຽມແບບບໍ່ເລືອກປະຕິບັດ. ກໍເລີຍຟ້າວພັດທະນາຮູບແບບການໃຫ້ບໍລິການສົ່ງເສີມສຸຂະພາບສຳລັບຜູ້ທີ່ມີຄວາມຫຼາກຫຼາຍທາງເພດ ຕະຫຼອດຈົນສົ່ງເສີມສຸຂະພາບໃຫ້ສອດຄ່ອງກັບຄວາມຕ້ອງການ ແລະກະບັນຫາທີ່ແທ້ຈິງຄັບ. ກໍເລີຍເຮັດເປັນຄລີນິກແຍກອອກມາເລີຍຄັບ. ກົມອະນາໄມກໍຈັດທຳຫຼັກສູດການໃຫ້ບໍລິການເສີມສຸຂະພາບສຳລັບຜູ້ມີຄວາມຫຼາກຫຼາຍທາງເພດ ເພື່ອໃຫ້ບຸກຄະລາກອນທາງການແພດໄດ້ຈັດບໍລິການສົ່ງເສີມສຸຂະພາບສຳລັບຜູ້ມີຄວາມຫຼາກຫຼາຍທາງເພດໃຫ້ມີຄວາມເໝາະສົມສອດຄ່ອງກັບບໍລິບົດຄວາມຕ້ອງການທີ່ແທ້ຈິງຂອງກຸ່ມບຸກຄົນດັ່ງກ່າວ. ເພາະຜູ້ມີຄວາມຫຼາກຫຼາຍທາງເພດນີ້ຄັບ ຈະມີຄວາມສ່ຽງຕໍ່ບັນຫາສຸຂະພາບໃນຫຼາຍດ້ານ ທັງສຸຂະພາບທາງໃຈ, ທາງກາຍ, ທາງສັງຄົມ. ບັນຫາເຫຼົ່ານີ້ຖ້າຖິ້ມໄວ້ໃນໄລຍະຍາວ ມັນຈະເປັນບັນຫານະຄັບ. ເພິ່ນເລີຍຫ່ວງນະຄັບ ບຸກຄົນເຫຼົ່ານີ້ ກໍເລີຍມີຄວາມຈຳເປັນຕ້ອງເປີດໜ່ວຍບໍລິການສົ່ງເສີມສຸຂະພາບຕົ້ນແບບສຳລັບຜູ້ມີຄວາມຫຼາກຫຼາຍທາງເພດ ທີ່ທໍ່ທຽມກັນ ບໍ່ເລືອກປະຕິບັດ ຈຳນວນສາມໝ່ອງ ຈຳນວນສາມໝ່ອງເນາະ ເພິ່ນກໍຈະເປີດຄັບ. ກໍໄດ້ແກ່ ສູນອະນາໄມທີ 3 ຢູ່ນະຄອນສະຫວັນ, ສູນອະນາໄມທີ 6 ຢູ່ຊົນບູລີ ແລ້ວກໍສູນອະນາໄມທີ 7 ຢູ່ຂອນແກ່ນ. ຢູ່ບົນບໍ່ເປີດບໍ່ຄັບ? ເນັ້ນໃຫ້ບໍລິການຄັບ ເພື່ອຕອບໂຈດບັນຫາດ້ານສຸຂະພາບ, ໃຫ້ຄຳປຶກສາການໃຊ້ຮໍໂມນ, ສີດວັກຊີນ HPV, ໃຫ້ຄຳປຶກສາສຸຂະພາບເພດທີ່ປອດໄພ, ໃຫ້ຄຳປຶກສາດ້ານໂລກຕິດຕໍ່ທາງເພດສຳພັນ, ໃຫ້ຄຳປຶກສາດ້ານສຸຂະພາບຈິດ, ການຕວດຄັດກອງມະເຮັງປາກມົດລູກ ເປັນຕົ້ນ. ແລ້ວຂະຫຍາຍອອກໄປໃຫ້ຄົບທັງ 12 ເຂດໃນໄລຍະຕໍ່ໄປ.